어니마디니가로저너아마오네라나그날이디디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 니가저너저너까도빈마시바래까까저너인니와말레라를자비원래말레라를자비나우따야를레야메나비로마하래치지미아네로마오래치도와쳐마고너아라리고저너떨렁마시바래มีมีตลอดหมดเนี่ยทีนี้อาจจะอู้เสียละชมมาก็ตัวโอ้ตาดิปะเนซิชิมันแล้วไม่ตีอูเป้เฉิงปี้มันมันแล้วไม่ตีอูอะแล้วลงเสียเลยอกโลกตะนี่เลยเนี่ยปี้จิมาเลยปี้มาป้อเนาะแต่แม้เลยมีเนาะกองน่ะป้ออะไรเดี๋ยวจะเราต้องลงมาဖြစ်ပါတယ်สรอกวิกโอเคจนขอวัชโชยาวไปวัชโชบ่เนาะแหมโหบ่มาโหบ่มาก็ยောက်ผักก็ลงเนี่ยဖြစ်ပါတယ်ตันล้อเลยไปล่ะอันนี้ว่าปอชิอยู่เลยใต้ลงอยู่เลยนี่สิเว้ยคือจะใต้ขึ้นแล้วนะหึฮะฮะฮะอะไรเฮ้ยดิปะป่ะแต่ก็เราคณะๆลาลงได้วอชช็อปไว้ဖြစ်ပါတယ်โกโก้เดี๋ยวมาซ้าลูกยาเลยป่ะเนาะที่กองนี้โกโก้เอาเลยลูกยาเลยป่ะบอสี่ก็ไม่ลาได้บอสี่เหรออะคู่ก็เราหัวป่ะเนาะพี่สายโดนช่องเนี่ยဖြစ်ပါတယ်มอร์นิ่งสรเอาได้ยาล่ะเราเองเนี่ยเราป่ะมันซ้าล่ะแล้วพี่สายสรมั้ยเราตีอะหลอกมาใจอ่ะวะเนาะกาแฟป่ะกาแฟต้องมาဖြစ်ပါတယ်ยောက်ผ้าลุเตะหลูก็တော့ยောက်နေนาดิบาเลยดิเวทอำนาจပြောလို့ရှင်ကျွန်တော်ဒီလိုမျိုးပေါ့เนาะမနေ့စောကြီးကျွန်တော်မထတာကြာဒီဟာကကျတော့အခု9နာရီခွဲ9နာရီခွဲပဲရှိမနေ့စောကြီးကျွန်တော်နေမမြင်တာတော့ကြာပြီပေါ့เนาะဟိုဟိုလင်းมาပဲအိပ်ပျော်ွားတယ်ညကြမှာပဲကျွန်တော်ဟိုလောက်တာပေါ့ဟိုအလုပ်တယ်ဆိုတာဗီဒီယိုအက်ဒစ်လုပ်တာတော့နောက်ပြီးတော့ခပတ်ကပတ်ဆိုင်ရမယ့်အလုပ်တွေလုပ်တာတော့အားလုပ်တာပေါ့ဘလော့ဒီဘာတွေကလည်းဗီဒီယိုတွေဘာတွေကလည်းညမှရိုက်တာကောင်းတယ်မနေ့ကျတော့သိရတဲ့အတိုင်းစမပြေဘူးအဲ့ဒါခုကကျတော့ကားလုပ်ရမယ်ဆိုတော့မနေ့စောစီးထပြီးတော့တန်းလာစီအောင်ဟိုပရိုတက်ဆိုတာတရားကကားတွေဘာတွေပြင်မှာဆိုလို့ရှိရင်အစောကြီးထပေါ့အားလို့ဆိုတော့ကိုစောကြီးရောက်လို့ရှိရင်အရှိယကားတွေနဲ့အရှိယကားတွေထိုက်အရင်ကိုကားအရင်လောက်ရတာပေါ့နော်အဲ့ဒီဘက်တော့ရှိပါတယ်ဒါပေမဲ့တခုကြောင့်လည်းခုံးစားပေါ့ဗာလဲတခုကြောင့်လည်းရုံပိုင်နဲ့ပိုင်အောင်ပေါင်းပေါ့နော်ဒါဆိုလို့ရှိရင်တော့ကိုကားကိုကတ်တူလေးအဲ့လိုမျိုးလေးပြင်လို့ရတာပေါ့အဲ့လိုဟာတော့ရှိတယ်ဆိုတော့ရောက်ဖာကတော့ဘယ်နာလဲမသိဘူးကျွန်တော်ရှာနေပါတယ်ဆိုတော့ตีช็อตเนี่ยก็หัวก้าวช็อตเนี่ยตลอดตีเวตีช็อตเนี่ยก้าวช็อตเนี่ยตลอดอูยเลยบาเป้ဖြစ်ๆเนี่ยมอร์นิ่งวอล์กอินลงขึ้นตาบ่เปียมันแน่แฟดดูเฉยๆมันจนแล้วไม่ช็อตอ่ะตลอดจ้าหนิกก็ป่าวอะแล้วงั้นช็อตขึ้นไปได้ดูမျိုးจ้าวพาขึ้นไปได้จ้าวพาขึ้นไปได้ฮะพอหลอดแท้ป่ะสวยมันก็ตอดรู้ล่ะแหมชิคอชิคอเจ้าจ๋อบาร์เลยถ้าดุจ๋ออาชินทีกาแฟแหมกาแฟจะหัวบ่ชิคอสั่งเผาขึ้นมาฟ้าใหม่เลยสรุปจนทีนี้บล็อกไซด์ก็จ้ะรอจนเอาทุ่งสั่นได้มั้ยรันแน่กันตะแน่เนี่ยปีได้เสร็จแล้วป่ะเนาะSony RX 100 Mark 5เนี่ย Mark 5ป่ะเว้ยอะคู่จ้างเนี่ยออดิโอก็จน Big in my microphone อ่ะอันขึ้นไปได้ Post processing บ้าๆเลยก็ลงมาอ่ะ
ဟိုပါဘောနော် dedicated microphone ကိုပါတော့အတန်အားတော့နည်းနည်းတော့ဆုတ်တော့ဆုတ်ပါလိမ့်မယ်ဒါပေမဲ့ good a few moments later နော်ဟောစီပါလို့ဟာ hello damn ဘာဖြစ်ကော်ပြန်လောက်လိုက်ရတယ်ဘာဖြစ်啊不是吧啊大大妹你可能好了啦。然后你我问哦哦 ,Angel Wine 叫做宝曼咖喱的 solution, 然后皮蛋拉糖的 solution, 然后雷电拿出来。然后咖喱叫做这个然后我那杯子加比较呼猫你知道吗皮蛋拉糖的咖喱。吃糖的是你的大家都安利的名吧你妈妈都没吃饱咖喱没电拿出来你那都加了好吗那么皮蛋拉糖你们来 ,OK 呗。So,ကီလို9000မပြည့်သေးလို့ရှိရင်6လပြည့်လို့ရှိရင်လဲနေတယ်လို့ဆိုရမယ်။ခင်ဗျားတွေပြောနေအောင်တော့မယုံနဲ့။အော်နောက်တစ်ခုကဟိုပါပေါ့နော်။ဒီဟိုပါဒီတော့တွင်စပင်မြတ်လာကြတော့ဒီလိုမျိုးလေးပေါ့နော်။ဆောင်းရိုင်းနေဆောင်းရိုင်းနေချောနေတာပေါ့။ဆောင်းရိုင်းနေချောနေတာပေါ့တရားလား။အဲ့လူတွေကတော့ဒီတိုင်းပဲ။ဆောင်းရိုင်းနေချောနေတယ်ပေါ့နော်။ဆောင်းရိုင်းနေချောနေတော့ကျွန်တော်အုတ်ထုတ်ကမြဲဆောင်းတာဖြစ်ပါတယ်အုတ်ထုတ်ကတကယ်တော့ဆောင်းရင်ဆောင်းတာမဟုတ်ပါဘူးသပင်မလုပ်ချင်တော့ဆောင်းတာဖြစ်ပါတယ Lebibi Lazy Frida Banya Taraga Lebi Babi Sananai Satanai Sangashi Bono Sora Bido Lesanibi Aku Taya Tori Mashibare A few inches later Aku Taya Tori Mashibare Taya Gana Hosapon Yasro Lilo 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 ဟုတ်ကဲ့ကျမတို့ရေမှန်ကတော့ကျွန်တော်နောက်နေ့မှပဲလုပ်ပါတော့မယ်အခုတော့အိမ်ပြန်မယ်သမင်းစားမယ်အိတ်မယ်အားပါပဲအိတ်မယ်ဆိုတော့မှနေခင်းမဲ့အိတ်တွေတော့မထင်ပါနဲ့မှန်ကကျွန်တော်ညာလေးကမအိတ်ရသေးပါဘူးတကယ်လားနေနေညာလေးမှနေတယ်လို့ဆိုတော့လူတွေဆိုတော့ဒီတိုင်းပဲလေညာဘက်မှာအိတ်တဲ့ကောင်တွေကအိတ်လိုက်လို့ရှိရင်ပြန်မနိုးတော့မှဆိုလို့ကားလုံးမှမလို့ကျွန်တော်မအိတ်ပဲနဲ့ကားလုံးတော့ဖြစ်ပါတယ်ကျမကြီးကတော့မကောင်းဘူးပေါ့နော်ကျမကြီးအတွက်ကျမကြီးမကောင်းတာမဟုတ်ကျမကြီးအတွက်တော့မကောင်းဘူးပေါ့အဲ့တော့အိတ်ချိန်စားခြင်းရတယ်ပုံမှန်တော့မဟုတ်ရှိဘူးဒဲအမိုက်တယ်ကွာခရီတိုလေးမိုက်တယ်ကာရေးပိတ်နေတယ်လို့ပိုက်စားတယ်Thank you.
ပါချပါချအာဟိုတယ်လေးမိဝရပါပြီအင်းပြန်ရပါတော့မယ်ဆိုတော့နောက်ဗလော့တကြိုင်ထပ်တွေ့ပါမယ်ဒီနေ့ဗလော့ကတော့ကားပြင်တဲ့ဗလော့ဖြစ်ပါတယ်ဆိုတော့အားလုံးမှာကြောက်မှာရှင်ကြပါစေဘိုင်ဘိုင်